ປາດ. ໂອ້ ນີ້ຂອງໄທ ຂະເໝນຊິສູ້ໄດ້ຈັ່ງໃດນີ້ ບ່າວນ້ອຍ ເບິ່ງດູນະ. ໂອ້ ຄລິບເຜັດນີ້ ເມື່ອກີ້ຮະ ຄລິບເຜັດ ຂະໜາດນັກຂ່າວມັນຢູ່ເຕັມອາຍະມາເບິ່ງ. ປາດ ນັກຂ່າວປະເທດໄທເດ້ນີ້ ປະເທດໄທເດ້ນີ້ ຄົນໄທນີ້. ໂອ້ໂຫ ຄືນັກຂ່າວຕ່າງປະເທດມາເບິ່ງ ແຕ່ຢູ່ເບິ່ງໃນປະເທດໄທ ເບິ່ງຢູ່ໃນປະເທດໄທ. ແມ່ນຫຍັງ ເຄື່ອງບິນແຄ່ບໍ່ກີ່ລຳນີ້ນະ ເຂົາມາຖ່າຍຂະໜາດນີ້ນະ. ໂອ້ຍ ບໍ່ກີ່ລຳ ຍັງເປັນຮ້ອຍ. ໂອ້ ເຄື່ອງບິນນະ ເຄື່ອງບິນລົບທັງນັ້ນນະ. ສະແດງວ່າມູນລະຄ່າມັນແພງເດ້ນີ້. ໂອ້ ສຸດຍອດຢູ່ແລ້ວ. ເທົ່າໃດມູນລະຄ່າກຣິບເພັນ? ຄືກິບເພັນນີ້ ຈິງໆ ແລ້ວມູນລະຄ່າມັນຮູ້ສຶກປະມານ 50,000 ກວ່າລ້ານນະ. ໂອ້ ກິບເພັນນີ້ 50,000 ກວ່າລ້ານ. 50,000 ກວ່າລ້ານ ເພາະວ່າໄທຊິໄດ້ໄອ້ ເຂົາເອີ້ນຫຍັງ ກ່ຽວກັບອຸດສາຫະກຳການ ເລື່ອງເຄື່ອງບິນນະ. ລຳດຽວນີ້ນະ? ລຳດຽວນີ້ ຄືແບບວ່າ ໂອ້ໂຫ ຊິໄດ້ອຸດສາຫະກຳ ເພາະເປັນມູນລະຄ່າ 50,000 ກວ່າລ້ານບາດ. ປາດ ເຂົາຊື້ປະເທດນ້ອຍໆ ໄດ້ເລີຍນະ ມູນລະຄ່າມັນນະ. ເຄື່ອງບິນນີ້ນະ? ເຄື່ອງບິນນີ້ແຫຼະ ສາມາດຊື້ປະເທດໄດ້ເລີຍ. ຊື້ປະເທດນ້ອຍໆ ໄດ້ເລີຍ. ອັນນີ້ຫຍັງນະ ນີ້ຫຍັງນີ້ ຄືນົກນີ້? ໂຕນີ້ໜ້າຈະເປັນ ໂຕນີ້ໜ້າຈະເປັນອັນນີ້. ໂອ້ F-35. F-35 ເພາະວ່າມາລວມກັນເດ້ ມາລວມກັນ. F-35 ນີ້ກໍຂອງໄທບໍ່? F-35 ນີ້ຂອງສະຫະລັດອາເມລິກາ ແຕ່ເປັນມິດປະເທດຂອງໄທ. ໂອ້ ກໍລອງໃຜຈັບຕ້ອງໄທເບິ່ງດູນີ້ ສົມມຸດວ່າໃຜມາລຸກລານໄທ ຮອດໃນປະເທດໄທນະ F-35 ຊິບິນຮອດເລີຍ. ອີຫຍັງ? ແປັບດຽວເລີຍນະ. ອັນ F-35 ເປັນຂອງສະຫະລັດບໍ່? ຂອງສະຫະລັດ F-35 ນີ້ ແຕ່ເປັນມິດປະເທດຂອງໄທ. ອ້າຍຮູ້ບໍ່ວ່າສະຫະລັດນີ້ເປັນປະເທດມະຫາອຳນາດເລີຍນະ ແຕ່ເອົາເຄື່ອງບິນມາຈອດຢູ່ໄທ. ມັນບິນໂຊເລີຍຢູ່ປະເທດໄທນີ້. ແບບນີ້ຂະເໝນມັນຊິບໍ່ດາກຮ້ອນບໍ່ແບບນີ້? ໂອ້ ມັນກໍຊິໜາວໆ ຮ້ອນໆ ໜາວໆ ແຫຼະ ຄັນຊິໄປເຮັດຫຍັງກັບໄທໄດ້ ຄັນຊິເຮັດຫຍັງແທ້. ໂອ້ ຮ້ອນໆ ໜາວໆ ຢ່າວ່າແຕ່ສະຫະລັດເລີຍເນາະ. ສະແດງ ຍັງມີອອສເຕຣເລຍອີກນະ. ຮະ? ຍັງມີອິນເດຍອີກນະ. ອິນເດຍອີກ? ແມ່ນ. ສະແດງວ່າຂະເໝນນີ້ບໍ່ຮູ້ວ່າອັນນີ້ ເຄື່ອງບິນ F-35 ມາຈອດຢູ່ໄທນີ້. ບໍ່ຮູ້ດອກ ເພິ່ນບໍ່ຮູ້ດອກ. ໂອ້ ອັນນີ້ໄປເບິ່ງກັນຕອນນັ້ນຊິເວົ້າຫຍັງ ປາດໂທ້ ເຄື່ອງບິນລົບ. ແຄ່ເບິ່ງການໂຊກິບເພັນນີ້ກໍອະລັງການເລີຍນະ. ໂອ້ ຄືນີ້ຄືແບບມັນເປັນເລື່ອງຂອງເທັກໂນໂລຢີ ຄວາມລ້ຳສະໄໝ ຂະໜາດນັກຂ່າວຕ່າງຊາດທົ່ວໂລກມັນຈັບຈ້ອງມາເບິ່ງນະ. ດຽວໆ ອ້າຍລອງເອົາ F-35 ມາຄູ່ກັບ MiG-21 ເບິ່ງ ມັນຊິເປັນຈັ່ງໃດ? ເອົາມາຮຽງກັນເບິ່ງ. ມັນຊິບໍ່ຮາບໍ່ເນາະ? ຮະ? ມັນຊິຮາຕິ. ເອົ້າ ຈະເບິ່ງນີ້ ກິບເພັນ ກິບເພັນ ເບິ່ງດູ ໂອ້ໂຫ ກິບເພັນ. ກິບເພັນນີ້ຈາກຫຍັງເກາະ ແຄນາດາບໍ່? ກິບເພັນນີ້ຂອງສະວີເດັນ. ສະວີເດັນ ຈາກສະວີເດັນ. ລອງເອົາກິບເພັນມາຮຽງກັບ MiG-21 ມັນຊິເປັນຈັ່ງໃດວະ? MiG-21 ມັນຍ້ອນຍຸກນະ. ຮະ ມັນຄືຫ້າວແທ້ວະ? ຈິງໆ ມັນຍ້ອນຍຸກນະ MiG-21 ຍ້ອນຍຸກ. ບໍ່ ຄືຄຳຖາມໂຕນີ້ ຂະເໝນມັນຄືຫ້າວແທ້ ລອງເອົາ MiG-21 ມາທຽບກັນເບິ່ງ. ໂອ້ ທຽບກັນມັນກໍຫາຫຍັງຕິດບໍ່ໄດ້ແລ້ວ ມັນຄົນລະເລື່ອງກັນເລີຍນະ. ແຕ່ວ່າຄືອັນນີ້ ປະເທດໄທເພິ່ນ ເລື່ອງຂອງຄວາມທັນສະໄໝ ເລື່ອງເທັກໂນໂລຢີ ເລື່ອງການທະຫານຫຍັງ ເພິ່ນແບບ ໂອ້ ລ້ຳສະໄໝຢູ່ແລ້ວ. ພຽບພ້ອມຢູ່ແລ້ວ. ພຽບພ້ອມຢູ່ແລ້ວ. ໂອ້ ແຕ່ເພິ່ນບໍ່ໄປທ້າທາຍໃຜດອກ. ເວົ້າງ່າຍຊະ ຄັນເອົາ F-35A ນີ້ໄປບິນຜ່ານຄ້າຍທະຫານຂະເໝນເນາະ ຊິເປັນຈັ່ງໃດວະ? ພວາບໄປນີ້ເນາະ. ຢ້ານໄອ້ ຮະ? ຢ້ານໄອ້ MiG-21 ຄຸຫັ້ນນະ. ບໍ່ ລອງເອົາໄປບິນຫຍອກໆ ເນາະ. ບິນຫຍອກໆ ລອງເອົາ F-35 ຫຼືວ່າເອົາກິບເພັນ ເອົາ F-16 ນີ້ ໄປບິນຜ່ານຄ້າຍທະຫານລາວຊື່ໆ ນີ້ນະ. ເຮົາບໍ່ຕ້ອງໄປເຮັດຫຍັງ ແບບບິນຜ່ານຄ້າຍທະຫານຊື່ ຫຼືວ່າໄປບິນຜ່ານຄູເລດທີ່ເຂົາຂຸດຫັ້ນນະ. ມັນກະຊິພາກັນຂົນລຸກຂົນພອງຫັ້ນແຫຼະ. ໂອ້ຍ ແຕ່ໃນທາງທີ່ຈິງອາດຈະເຮົາເຮັດແນວນັ້ນບໍ່ໄດ້ ເປັນການໄປ ບໍ່ໄດ້ບໍ່? ໄປຂົ່ມຂູ່ອີກ. ຮະ? ບໍ່ໄດ້ ເອົາເຄື່ອງບິນບິນຜ່ານໜ້ອຍໜຶ່ງນີ້ກໍບໍ່ໄດ້ບໍ່? ບໍ່ໄດ້ ມັນເປັນຍຸດທະວິທີເລື່ອງຂອງວິທີການຂອງທະຫານເນາະ. ໂອ້ ກະຕິກາຂອງເພິ່ນ ເພິ່ນມີເດ້. ຄືຈິງໆ ອະ ຖ້າເກີດວ່າບໍ່ເຂົ້າມາລະລານເຖິງປະເທດໄທ ກໍປະເທດໄທເພິ່ນບໍ່ເຮັດຫຍັງຢູ່ແລ້ວຫັ້ນນະ. ອໍ ໃຫ້ຢູ່ໃນຖິ່ນໃຜຖິ່ນມັນໄປ ບໍ່ມີບັນຫາ. ເວົ້າງ່າຍໆຊະ ເຄື່ອງບິນລົບນີ້ບໍ່ສາມາດແບບບິນມົ້ວซั่ວໄດ້. ແມ່ນໆ ບໍ່ໄດ້ ບິນມົ້ວຊັ້ວບໍ່ໄດ້. ຄືສົມມຸດວ່າຢ່າງ F-35 ນີ້ກໍຄືດ້ວຍຄວາມທີ່ເປັນມິດປະເທດກັບໄທເນາະ ມັນມີຂໍ້ຕົກລົງກັນຫຍັງຢູ່ແລ້ວ ເພິ່ນຈະເອົາເຂົ້າມາໃນປະເທດໄທໄດ້. ຄັບຜົມ. ຖ້າເກີດວ່າບໍ່ມີຂໍ້ຕົກລົງ ບໍ່ມີຄວາມເປັນມິດກັນນີ້ ເອົາເຂົ້າມາບໍ່ໄດ້ເດ້. ອໍ ຄືເຄື່ອງບິນແຕ່ລະລຳນີ້ ຊິບິນແຕ່ລະເທື່ອແຕ່ລະຮອບນີ້ ມັນ ເບິ່ງດູຫັ້ນ ບິນ ໂອ້ ໂອ້ຍ ຈວດຄັກອີ່ຫຼີ. ຄືເຄື່ອງບິນແຕ່ລະລຳນີ້ ເຄື່ອງບິນລົບນີ້ ຊິຂຶ້ນບິນແຕ່ລະຮອບນີ້ ມັນຕ້ອງມີເຫດແລະຜົນເນາະ. ແນ່ນອນ ແນ່ນອນ ແນ່ນອນ. ບໍ່ແມ່ນວ່າຢາກຮ້າຍໃຜກໍເອົາໄປບິນ ບໍ່ແມ່ນເດ້ເນາະ. ບໍ່ແມ່ນ. ສັງເກດບໍ່ ປະເທດໄທ ປະເທດທີ່ມີວຸດທິພາວະ ມີຄວາມເປັນຜູ້ໃຫຍ່ນີ້ ສັງເກດປະເທດໄທບໍ່? ເຫັນບໍ່ ປະເທດໄທເອົາອັນນັ້ນໄປຂົ່ມຂູ່ ເອົາອັນນີ້ໄປຂົ່ມຂູ່ນັ້ນ ມີບໍ່? ບໍ່ມີນະ. ງຽບ ເຫັນບໍ່? ທັງໆທີ່ປະເທດໄທນີ້ມີໝົດ ແສນຍານຸພາບຕ່າງໆ ມີແບບລົ້ນຫຼາມ. ອ້າວ ຂາຍໃຫ້ຕ່າງປະເທດພ້ອມ ແຕ່ວ່າເປັນຫຍັງຈຶ່ງບໍ່ເຄີຍເອົາໄປເຮັດແບບນັ້ນເລີຍ? ເປັນຫຍັງ? ດ້ວຍຄວາມທີ່ເພິ່ນມີວຸດທິພາວະຢູ່ແລ້ວ ເພິ່ນຮູ້ກະຕິກາຂອງໂລກໃບນີ້ຢູ່ແລ້ວວ່າ ໂອ້ ເປັນແບບໃດ ປະເທດໄທຊິບໍ່ເຮັດ. ຄັບ ແຕ່ໃນຄວາມເປັນຈິງແລ້ວ ແບບນີ້ກໍເພິ່ນໃຫ້ປະຊາຊົນທຳມະດາເຂົ້າໄປຖ່າຍໄດ້ ເຮົາຈັ່ງຖ່າຍໄດ້. ໂອ້ ທົ່ວໄປກໍຄືເປັນຄວາມລັບທະຫານປຸບ ເຮົາຈະໄປຖ່າຍບໍ່ໄດ້ນະ. ອໍ ແຕ່ເມື່ອໃດທີ່ເພິ່ນເປີດ ເຮົາເຂົ້າໄປເບິ່ງ ເຮົາຈຶ່ງສາມາດເປີດເຂົ້າໄປເບິ່ງໄດ້. ນັ້ນແຫຼະທີ່ນ້ອງສົງໄສນະ ເປັນຫຍັງຂະເໝນນີ້ມັນມັກອວດເຄື່ອງບິນ ມັນມັກອວດລົດຖັງ ມັນມັກອວດພົນທະຫານຂອງມັນ ແຕ່ວ່າໄທນີ້ປິດງຽບ. ຄືຢ່າງທີ່ບອກ ຂະເໝນນະ ວຸດທິພາວະເລື່ອງຄວາມເປັນຜູ້ໃຫຍ່ມັນບໍ່ມີຢູ່ແລ້ວ. ໂອ້ ຄວາມເປັນຜູ້ນຳຍັງບໍ່ມີແລ້ວ. ກະຕິກາຂອງໂລກໃບນີ້ກະ ມັນບໍ່ໄດ້ວ່າສະຫຼາດຖ່ອງແທ້ ພຽງແຕ່ເປັນການແບບວ່າເຮັດເພື່ອທີ່ຈະ ປະຊາຊົນທຳມະດານີ້ແຫຼະ ເອົາມາອວດ ເອົາມາໂຊ ຫຼືວ່າທະຫານກໍອາດຈະມາແບບວ່າຢາກຄິງໃສ່ ຢາກເບັ່ງວ່າຊັ້ນຊະ ຢາກເບັ່ງ ຢາກໂຊກຳດາບຈັ່ງຊີ້ນະ ໂຊກຳດາບ. ໂອ້ ນະ ແຕ່ວ່າໄທເຂົານີ້ເຂົາຈະບໍ່ໂຊ. ຄືຍິ່ງເຫັນໄທງຽບ ກໍຍິ່ງຄິດວ່າໄທແບບວ່າບໍ່ມີອີ່ຫຍັງປະມານນີ້ນະ. ໄທງຽບ ແຕ່ວ່າເລື່ອງຄວາມພ້ອມນະ ເຕັມເລີຍແມ່ນບໍ່? ເຕັມ. ຄືປະເທດໄທເລື່ອງການຝຶກຊ້ອມ ການຊ້ອມລົບນີ້ ເພິ່ນຊິຝຶກຢູ່ຕະຫຼອດທັງປີເດ້. ໂອ້ ໃນຄ້າຍແລ້ວແຕ່ແຕ່ລະໜ່ວຍເນາະນະ. ພຽງແຕ່ບໍ່ແມ່ນເຮົາຊິໄປເຫັນທຸກຢ່າງທີ່ເພິ່ນເຮັດ. ຄັບຜົມ. ເພາະວ່າໃນເລື່ອງຄວາມລັບຂອງກອງທັບນີ້ ເຮົາບໍ່ເຫັນ. ເມື່ອກີ້ນີ້ເຫັນຄືເຄື່ອງບິນສິງກະໂປ. ສິງກະໂປກໍມີ ສິງກະໂປ F-16. ໂອ້ F-16 ກໍເປັນຜະລິດຕະພັນຂອງສະຫະລັດແຫຼະ ເຂົາເປັນຜະລິດຕະຜົນຂອງສະຫະລັດແຫຼະ. ໂອ້ ແຕ່ວ່າເປັນສິງກະໂປຊື້ເດ້. ໄທກໍມີ F-16 ຄືກັນ. ໄທກໍມີ F-16. ແຕ່ຂະເໝນນີ້ບໍ່ມີ F-16. ບໍ່ມີເດ້ ບໍ່ມີເດ້. ມີຫຍັງ? ຕ້ອງມິກ 21 ນັ້ນແຫຼະ. ມິກ 21 ສາຍຣັດເຊຍ ສາຍຈີນເນາະເຂົາ. ຖາມແດ່ ມິກ 21 ນີ້ມັນເອົາມາແຕ່ໃສ? ຄືມາຢູ່ໃນຄ້າຍ ຣັດເຊຍ. ຮະ? ຣັດເຊຍ. ຣັດເຊຍ. ແມ່ນ ກໍເປັນຂອງຣັດເຊຍ ແຕ່ວ່າມັນເປັນຂອງຍຸກເກົ່າເດ້. ໄດ້ຍິນຂ່າວວ່າມັນບໍ່ແມ່ນມືໜຶ່ງເດ້. ບໍ່ແມ່ນ ໂຕຢູ່ໃນຂອງຂະເໝນນີ້. ເຂົາ ຣັດເຊຍເຂົາໜ້າຈະບໍ່ໄດ້ໃຊ້ແລ້ວນະ ເຂົາໜ້າຈະບໍ່ໃຊ້. ຣັດເຊຍຂາຍຕໍ່ໃຫ້ຫວຽດຈັ່ງຊີ້ບໍ່? ຫວຽດຂາຍຕໍ່ໃຫ້ຂະເໝນ. ມັນໜ້າຊິເປັນແນວນັ້ນບໍ່? ໂອ້ ພີ່ນ້ອງ ມັນສາຍຣັດເຊຍເດ້. ແລ້ວບ່າວນ້ອຍເຫັນຢູ່ເທື່ອໜຶ່ງ ຍຸເຄື່ອງບິນ ອ້າຍເຄີຍເຫັນບໍ່? ຍຸເຄື່ອງບິນ ຍຸເຮັດຫຍັງ? ມັນມີບໍ່? ມີເດ້ ຍຸ ອ້າຍບໍ່ເຄີຍເຫັນ. ຍຸເຄື່ອງບິນ ຍຸຫຍັງ? ຍຸເພື່ອໃຫ້ສະຕາດເຄື່ອງໄດ້ບໍ່? ບໍ່ ເຄື່ອງບິນມັນມີລະບົບຍຸຢູ່ບໍ່? ຖາມ ບໍ່ແມ່ນມໍເຕີໄຊອັນສະຕາດເຄື່ອງບໍ່ຕິດແລ້ວພາກັນ ຍຸ ເຂັນ ຍຸແລ້ວກໍເຂົ້າເກຍບໍ່? ເຂົ້າເກຍ ແມ່ນ. ເຄື່ອງບິນມັນອາດຊິເຮັດໄດ້ນະແນວນັ້ນ. ຮະ? ອາດຈະເຂັນໄປສະຖານທີ່ໃດສະຖານທີ່ໜຶ່ງບໍ່ ເພື່ອທີ່ຈະໄປ ເຂົາຍຸ ໂອ້ ທະຫານເປັນສິບພຸ້ນຍຸ. ເຂົາຍຸເຮັດຫຍັງບໍ່ເຂົ້າໃຈ ຍຸເຄື່ອງບິນ. ໂອ້ຍ ກໍຮາຢູ່ເທົ່ານັ້ນແຫຼະ. ຍຸເຄື່ອງບິນ ໂອ້ ຊິອອກໄປລົບ. ບ່າວນ້ອຍເບິ່ງດູ ຄິດວ່າເປັນກະດາດອະ ເບິ່ງດູ ປາດ F-35 ໂຊ ປາດ ຜູ້ຍິງຂັບເດ້ນີ້. ໂອ້ ອໍ ອີ່ຫຍັງກໍ ຊື່ຈັ່ງໃດກໍ? ຈະແມ່ນຊື່ຫຍັງງາມໆຫັ້ນ. ເມຫຍັງອະ ເມຫຍັງຊື່ເພິ່ນນະ? ບໍ່ຈັກຄືກັນ. ນັກບິນຂອງສະຫະລັດນະ ຂອງສະຫະລັດ. ອັນນີ້ມັນຈຶ້ງເລີຍນະ. ໂອ້ ສຸດຍອດຂະໜາດເລີຍ. ຄືດ້ວຍສັກກະຍະພາບ ດ້ວຍເລື່ອງສຸດຍອດຄວາມທັນສະໄໝນີ້ ຄັບຜົມ ມັນເໜືອກວ່າທີ່ເຮົາຄິດດ້ວຍຊ້ຳນະ. ຈິງໆເລີຍ ທີ່ເພິ່ນໃຫ້ເຮົາຮູ້ແຄ່ສ່ວນໃດສ່ວນໜຶ່ງນະ. ໂອ້ ຮູ້ແຄ່ສ່ວນໃດສ່ວນໜຶ່ງ ເພາະປະຊາຊົນຢ່າງເຮົານີ້ ເຮົາຮູ້ປຸບ ເຮົາກໍຊິເວົ້າ ແມ່ນບໍ່ລະ? ຄັບຜົມ. ເພາະສະນັ້ນເພິ່ນກຳນົດແລ້ວລະ ເອີຍ ປະຊາຊົນຮູ້ໄດ້ສ່ຳໃດ ຄົນທົ່ວໄປຮູ້ໄດ້ສ່ຳໃດຫັ້ນນະ. ຄັບ ເວົ້າງ່າຍໆຊະ ຄືທຸກຢ່າງນີ້ບໍ່ແມ່ນວ່າເຮົາຊິຮູ້ທຸກຢ່າງເນາະ. ບໍ່ ເຮົາຮູ້ແຄ່ນິດໆໜ້ອຍ ໆ. ຢ່າງຄົນໄທເອງກໍເພິ່ນ ຜູ້ທີ່ເພິ່ນຮູ້ຈິງໆກໍມີ ຮູ້ລຶກ ຮູ້ແບບແທ້ຮູ້ຈິງມີ ເພິ່ນຊິບໍ່ເວົ້ານະ ເພາະເພິ່ນຮູ້ກະຕິກາເດ້ ເພິ່ນຊິເວົ້າໄດ້ສ່ຳໃດ ແລ້ວກໍອັນໃດທີ່ເປັນຜົນດີຜົນເສຍ ໂອ້ ເພິ່ນຈະບໍ່ເວົ້າ. ຄັບຜົມ. ເພາະສະນັ້ນສິ່ງເຫຼົ່ານີ້ທີ່ເຮົາເຫັນນະ ຄືແນ່ນອນແຫຼະ ເພິ່ນປະເມີນຮຽບຮ້ອຍແລ້ວ ອັນນີ້ສາມາດເວົ້າໄດ້ ຍັງໄງ. ອັນນີ້ຂອງອິນເດຍນີ້ ຂອງອິນເດຍ ຂອງອິນເດຍມີ ຂອງອິນເດຍ ຂອງອິນເດຍ. ລຸ້ນຫຍັງນີ້? ມິກ 21 ບໍ່? ບໍ່ແມ່ນເດ້ ເຄື່ອງບິນລົບຂອງອິນເດຍເລີຍນີ້. ໂອ້ ບໍ່ແມ່ນມິກ 21 ຕິ? ເຂົາເອີ້ນຫຍັງຂອງອິນເດຍນີ້? ເອີ້ນຫຍັງລະ? ຈຳຊື່ບໍ່ໄດ້ເນາະ. ອ້າວ ບ່າວແຈັບຈຳຊື່ບໍ່ໄດ້ ບັດນີ້ ເຄື່ອງບິນອິນເດຍ. ເພາະວ່າໂຕນີ້ພະເອກຄືໂຕນີ້ເດ້. ຂອງຈີນເດ້ ຮູ້ບໍ່ຂອງຈີນ? ຂອງຈີນກໍມີ ຂອງຈີນກໍມີ. ຊື່ຈັ່ງໃດຂອງຈີນ? ຈຳບໍ່ໄດ້ ຈຳບໍ່ໄດ້ອີກ. ຈຳບໍ່ໄດ້ ຄືຕອນນັ້ນນະຈຳໄດ້ຢູ່ ຕອນນີ້ຄືຈຳບໍ່ໄດ້ ເພາະວ່າ ຈຳບໍ່ໄດ້. ໃນເທບນີ້ຄືພະເອກກໍຄື F-35 F-35 ເນາະ ແມ່ນ ຄົນທີ່ເຂົາຢາກເບິ່ງ. ແມ່ນ. ໂອ້ ແລ້ວກໍມີກິບເພັນເນາະ. ແນ່ນອນເລີຍ ກິບເພັນເປັນຂອງໄທວ່າຊັ້ນ. ສະແດງວ່າຄລິບນີ້ນີ້ມາປຸກຫຍັງ ມາຍ້ອນຄວາມຫຼັງໃຫ້ຂະເໝນຮູ້ ໃຫ້ຮັບຮູ້ວ່າສິ່ງເຫຼົ່ານີ້ ເຫັນບໍ່ລະ? ຂະໜາດມິດປະເທດໃຫຍ່ມະຫາອຳນາດຂະໜາດນີ້ ຍັງມາເອົາເຄື່ອງບິນມາສະແດງຮ່ວມກັນກັບໄທນະ. ເນາະ ແລ້ວໃຜແດ່ຊິໄດ້ແບບນີ້ອະ? ເຮີ້ຍ ທັງຈີນ ທັງສະຫະລັດ ທັງອິນເດຍ. ບໍ່ແມ່ນປີໜ້ານີ້ຂະເໝນຊິເອົາ F-35 ໄປຈອດຢູ່ຂະເໝນບໍ່ຈັກ? ຝັນໄປເລີຍ. ເອົ້າ ອັນນີ້ຝັນໄປເລີຍ. ບາງທີໄປຂໍສານໂລກມາເດ້. ໂອ້ຍ ສານໂລກບໍ່ໄດ້ບັງຄັບໄດ້ທຸກເລື່ອງນະ. ຮະ? ສານໂລກກໍມີອຳນາດ ເອົ້າ ຕັດສິນແຕ່ບາງເລື່ອງ. ສົມມຸດວ່າຢາກຂົ່ມขู่ເນາະ ຂະເໝນສົ່ງໜັງສືໄປຫາສານໂລກວ່າ ຂໍເອົາ F-35 ມາຈອດຢູ່ຂະເໝນໄດ້ບໍ່? ບໍ່ໄດ້. ຮະ? ເພາະວ່າ F-35 ເປັນຂອງສະຫະລັດ ສະຫະລັດເທົ່ານັ້ນທີ່ມີສິດເອົາໄປໃສ ແລ້ວສະຫະລັດກໍຮູ້ແລ້ວວ່າ ເພິ່ນມີຢູ່ແລ້ວ ມິດປະເທດເພິ່ນຢູ່ໃສ. ໂອ້ ເພິ່ນຈະສາມາດເອົາໄປຈອດໄດ້ເນາະ ບໍ່ແມ່ນວ່າຊິວ່າໃຜຢາກໄດ້ເອົາໄປໄດ້ນະ. ຄືເວົ້າງ່າຍຊະ ຄົນທີ່ຈະເອົາເຄື່ອງບິນຂອງສະຫະລັດມາຈອດຢູ່ໃນປະເທດໄດ້ນີ້ ຕ້ອງມີຄວາມກ່ຽວຂ້ອງ ແນ່ນອນ ມີຄວາມກ່ຽວຂ້ອງ ຢ່າງເຊັ່ນແບບການຊື້ຂາຍເນາະ. ມັນນອກເໜືອໄປແຄ່ການຊື້ຂາຍດ້ວຍ ຈິງໆແລ້ວສະຫະລັດ ການຊື້ຂາຍ ການໃຫ້ກຽດ ວ່າຊັ້ນຊະ. ແມ່ນ ຄືຄຳວ່າມິດເນີ້ຍ ມັນເປັນຫຍັງທີ່ຕ້ອງຜູກສຳພັນກັນມາຫຼາຍປີ. ເປັນການທີ່ວ່າຮັກແພງກັນມາຫຼາຍປີ ຊ່ອຍເຫຼືອກັນມາຫຼາຍປີ ທາງດ້ານຍຸດທະສາດການທະຫານຢ່າງນີ້ ເຫັນບໍ່ລະ? ຄັບຜົມ ເພິ່ນຊ້ອມລົບຮ່ວມກັນມາຕະຫຼອດ. ໂອ້ ເພາະສະນັ້ນເຖິງເຮັດໄດ້ ເຫັນບໍ່? ມີໃຜແດ່ເຮັດໄດ້? ສິງກະໂປ ໄທ ມີໄທນີ້ມີທັງຈີນ ທັງສະຫະລັດ ທັງອິນເດຍ. ໂອ້ ຈີນກໍມະຫາອຳນາດເດ້ ກໍມະຫາອຳນາດນັ້ນນະ. ໄທເອົາມະຫາອຳນາດ ສອງມະຫາອຳນາດມາຢູ່ໃນປະເທດໄທໄດ້ອະ. ເວົ້າງ່າຍຊະ ທັງອິນເດຍກໍສາມ ອິນເດຍນີ້ປະເທດໃຫຍ່ນະ. ໂອ້ ເວົ້າງ່າຍຄືເອົາເສືອສີ່ໂຕມາຢູ່ລວມກັນ. ແມ່ນ. ໂອ້ຍ ບັກຂະເໝນເປັນຫຍັງຊະ? ຄືຈະຂະເໝນນີ້ຊະ ບໍ່ ສົມມຸດວ່າໄທເອົາຈີນ ເອົາສະຫະລັດ ເອົາອິນເດຍ ເອົາສິງກະໂປ ມາຢູ່ໃນປະເທດໄທນີ້ ເອີ້ນວ່າເສືອສີ່ໂຕ ເສືອສີ່ໂຕ ຢູ່ໃນຖ້ຳດຽວກັນ ບັກຂະເໝນຊິເປັນຫຍັງບາດນີ້? ມັນກໍຊິ ຖ້າຂະເໝນກໍຊິເປັນ ລູກລິງ ແມວ ເປັນແມວ ເປັນຫຍັງມາແທນນັ້ນແຫຼະ. ໂອ້ ແມວມັນຊິອ້ອນເກັ່ງ. ໂອ້ ເນາະ ຖ້າໃນນາມຂອງ ໝາຍເຖິງຊາດນັກຮົບເນາະ. ໄທນີ້ສະເໝືອນເສືອນັ້ນແຫຼ້ວ. ຄັບຜົມ. ໂອ້ ຫຼືວ່າອິນຊີພຸ້ນແຫຼ້ວ. ໂອ້ ບິນຢູ່ບົນເວຫາ ເຫັນບໍ່ລະ? ບິນຢູ່ບົນເວຫາ ບົນເວຫາ. ປາດ ແຕ່ສິ່ງໜຶ່ງທີ່ຄົນໄທບໍ່ເຮັດກໍຄືຢ່າງທີ່ວ່າ ບໍ່ຍອມແບບວ່າເຮັດຫຍັງທີ່ແບບຖອຍໆ ຕ່ຳໆ ເໝືອນຂະເໝນນະ. ເປັນຫຍັງທີ່ ຫຍັງວ່າແບບນີ້ ຄືເຮົາຈະເຫັນຂະເໝນມັກເອົາທົງຊາດໄທໄປຢ່ຳຢີ ໄປເຮັດນັ້ນເຮັດນີ້. ເອີ ມັນຢຽບເພື່ອຫຍັງ ຖາມນະ? ກໍຄວາມຄິດມັນຕ່ຳໄງ ມັນ ຊຸມື້ນັ້ນມັນບໍ່ໄດ້ຢຽບແຄ່ອັນດຽວແລ້ວ ມັນເລີ່ມຢຽບມາເລື້ອຍໆ ເລື້ອຍໆ ມັນຢຽບທົງຊາດ. ແລ້ວເຈົ້າເຫັນປະເທດໃດບໍ່ ເຂົາເຮັດແບບນີ້? ມັນບໍ່ມີນະ. ບໍ່ມີແລ້ວ. ອ້າຍກໍເພິ່ງຈະເຫັນກຳປູເຈຍນີ້ ປານນັ້ນບໍ່ພໍໃຈເລີຍທີ່ຄົນລາວໄປເມັ້ນຕໍ່ວ່າໃຫ້ ວ່າ ໂອ້ ຄົນລາວທຳໄມໄປເຂົ້າຂ້າງໄທ ມີຄົນເວົ້າແບບນີ້ນະ. ມີໝໍໜຶ່ງມັນອອກມາເວົ້າ ຢາກໃຫ້ເຂົ້າຂ້າງຂະເໝນ ທຳໄມໄມ່ ທີ່ຂະເໝນລະ ທຳໄມໄມ່ເຂົ້າຂ້າງ? ອ້າວ ກໍຂະເໝນທຳໄມ່ຖືກ ແລ້ວຄົນລາວຈະໄປເຂົ້າຂ້າງໄດ້ຢ່າງໃດ? ບ່າວນ້ອຍຢາກຖາມອັນນີ້ ເປັນຫຍັງອ້າຍແຈັບຄືບໍ່ເຂົ້າຂ້າງຂະເໝນ? ຮະ ຂະເໝນກໍມີດີເດ້. ສຳລັບອ້າຍນະ ອ້າຍອອກຕົວເລີຍ ອ້າຍບໍ່ເຄີຍເຂົ້າຂ້າງຂະເໝນ. ອ້າຍເຂົ້າຂ້າງໄທມາໂດຍຕະຫຼອດ. ໜຶ່ງນະ ອ້າຍບອກແລ້ວ ໜຶ່ງ ອ້າຍເອົາໜຶ່ງເລີຍ ບໍ່ຕ້ອງເອົາຄິດແບບໂງ່ໆເລີຍ. ໜຶ່ງ ອ້າຍມາເຮັດວຽກເຮັດງານໃນປະເທດໄທ ປະເທດໄທໃຫ້ອ້າຍຕັ້ງຫຼາຍຢ່າງ. ສອງ ອ້າຍມີຍາດໃນປະເທດໄທ ອ້າຍບອກເລີຍ ພີ່ສະໃພ້ກໍເປັນຄົນໄທ ຫຼານເປັນຄົນໄທ. ບ່າວແຈັບກໍຕ້ອງແນ່ນອນແຫຼະ ບ່າວແຈັບຍິ່ງມາຢູ່ໄທດ້ວຍ ມັນຄວາມຜູກພັນອັນນີ້ແຮງຫຼາຍ. ຄັບ ແລະເປັນຫຍັງຕ້ອງໄປເຂົ້າຂ້າງຂະເໝນ? ແລະທີ່ສຳຄັນເລີຍນະ ໃນຄວາມຖືກຕ້ອງນັ້ນ ບ່າວແຈັບມອງສະເໝີວ່າໄທເປັນຄົນຖືກ. ບໍ່ໄດ້ເຄີຍເຫັນໄທເອົາໄປຢຽບທົງຊາດຂະເໝນ ບໍ່ເຄີຍເຫັນໄທເອົາຫຍັງທີ່ແບບສູງສົ່ງຂອງຂະເໝນມາຢຽບຢ່ຳໃຫ້ ຄັບຜົມ ຄົນບົນໂລກໃບນີ້ເຫັນ. ມັນຖືກຕ້ອງບໍ່ລະ? ເຮົາກໍຕ້ອງເຂົ້າຂ້າງໄທຢູ່ແລ້ວ ເອົາຄວາມຖືກຕ້ອງກໍຍັງເຂົ້າຂ້າງໄທອະ. ຄັບ ແຕ່ເປັນຫຍັງເວລາຂະເໝນເຮັດຜິດບໍ່ອອກມາຂໍໂທດ, ເວລາລາວເຮັດຜິດເຂົາຍັງອອກມາຂໍໂທດເດ້ຄົນລາວ. ແມ່ນ ເວລາພະມ້າເຮັດຜິດເຂົາຍັງອອກມາຂໍໂທດ, ແຕ່ຂະເໝນນີ້ມັນບໍ່ເຄີຍເຫັນບັກໃດອີໃດອອກມາຂໍໂທດ. ນີ້ແຫຼະຄືບ່າວນ້ອຍເລີຍມອງວ່າຂະເໝນນີ້ມັນບໍ່ຈັກຮູ້ສຶກຜິດຈັກເທື່ອ. ແມ່ນ ລາວເຮັດຜິດ ຄືຈັ່ງເຈນຸດທີ່ວ່າມາດ່າຄົນໄທວ່າເປັນຂໍທານ ຈົນອອກຊ່ອງທີວອອກທີວີ ພວກເຮົາກໍຍັງອອກມາດ່າ ອອກມາຈົ່ມ ອອກມາປົກປ້ອງ. ເພາະຫຍັງທີ່ອອກມາປົກປ້ອງ? ບໍ່ແມ່ນຢາກອອກມາປະນາມຄົນປະເທດເຈົ້າຂອງ, ບໍ່ແມ່ນຢາກອອກມາດ້ອຍຄ່າ ອອກມາດູຖູກຄົນຊາດເຈົ້າຂອງ. ຄືທີ່ອອກມາເວົ້ານີ້ ຢ່າງໜ້ອຍຄົນໄທເຂົາກໍຈະເຫັນວ່າ ເອີຍ ຄົນລາວເຂົາກໍມີດີແລ້ວກໍໄມ່ດີ. ກໍມີແບບວ່າມີຄົນຜິດຄົນຖືກ. ແມ່ນ ແຕ່ວ່າຖ້າວ່າມີຄົນເຮັດຜິດນີ້ ຢ່າງເຊັ່ນຂະເໝນນີ້ ເອົາໄປຢຽບທົງຊາດ ບໍ່ມີຄົນອອກມາເວົ້າ, ເອົາໄປຢຽບເງິນ ບໍ່ມີຄົນອອກມາເວົ້າ, ເຂົາກໍຈະມອງວ່າຊົ່ວເບິດເລີຍເດ້ບັດນີ້. ໂອເຄ ກໍຄລິບວິດີໂອນີ້ກໍຝາກໄວ້ປະມານນີ້ເນາະທຸກຄົນ. ຄັບຜົມ ກໍມື້ນີ້ສະຕໍຣີຊີວິດບ່າວແຈັບ ແລ້ວກໍ ຄັບ ບ່າວນ້ອຍປາກເຊ ລາທຸກຄົນໄປກ່ອນ. ສະຫວັດດີຄັບຜົມ. ຄັບຜົມ ສະຫວັດດີຄັບ. ສະຫວັດດີຄັບ ສະຫວັດດີຄັບ.